ठीक कौची से तो एका कहूनी सारा दुनिया कहूची ये मते बेसा सकेची बाबू এই তোমারই মানে কত দিয়া सेई तमरे माने को दुनिया মতে বড় কার করে चारी चारी चलो যুবক মতে बहुत कर तले নারী পড়া বেশি আই গলা डाडी पडा बेसी आए गला বাচ্চা बाचो तो गला নারী কান্দিরা কলম করি গলা नाई से कलम करी गला মতে কলম কি সজেই দেলে चो माने मते कलम के सकेई देले মানে কোন ঠাকুর হইতে से माने कोन ठाकुर आइ माने সমাজ বন্ধ করে काई कैसे माने को समाज बच्चो करनी পেটা পাই বাবা বাবা আই নাচি বলি সেই করা পত্তর খাই ना पेट पाई ओदा नंबर आए नाची बोली से गला छतर खाई না না তো বাবু মানে দেখিବାକୁ 100 টଙ୍କା হাজার হাজার টଙ୍କା দিয়ে টিকেট কিনে ता तो देखो तो बाबू का 100 टका टिकट काटी आसुते মানে ছত্রপতি শিবাজী से माने को छतर नाची बोली से गला छतर खाई না না তো বাবু মানে দেখিବାକୁ 100 টଙ୍କା হাজার হাজার টଙ୍କା দিয়ে টিকেট কিনে ता तो देखो तो बाबू का 100 टका टिकट काटी आसुते মানে ছত্রপতি শিবাজী से माने को छत्रपति शिवाजी এই রাজধানীর পেটের মুখ মারিବାକୁ ତାପରେ ବସର ବାଜିଥିଲା ଯାହା କରି ରାଜପଟେ ବାସନ ବାଜୁଥିଲା ସେଇ ଘର ମାଲିକଟାକୁ ଧର୍ଷଣ କଲା ସେଇ ଘର ମାଲିକଟାକୁ ଧର୍ଷଣ କଲା କାଇଁ ତାକୁ ତ ତା ସ୍ତ୍ରୀ ଛାଡ଼ପତ୍ର ଦେଲାନି ରେପ୍ ହେଲେ ଅସତି ସ୍ତ୍ରୀ ରେପ୍ ହେଲେ ଅସତୀ ସ୍ୱାମୀ ରେପ୍ କଲେ ସ୍ୱାମୀ ରେପ୍ କଲେ ସେ କ'ଣ ସତ୍ୟବାନ ସେ କ'ଣ ସତ୍ୟବାନ ସେଇ ଗୋଟିଏ କଥା ସମସ୍ତଙ୍କ ମୁହଁରେ ସେଇ ଗୋଟିଏ କଥା ଘରେ ନନା କହୁଛନ୍ତି ମୁଁ ନଷ୍ଟ କରିଥିଲା ଘରେ ନନା କହୁଛନ୍ତି ମୁଁ ନଷ୍ଟ କରିତେ ସାହି ଲୋକ କହୁଛନ୍ତି ଛତ ରଖେ ସାହି ଲୋକ କହୁଛନ୍ତି ମୁଁ ପୁଣି ଛତ ରଖାଏ ଘର ମାଲିକ ଭଡ଼ା ଦଉନି ଘରେ ନନା କହୁଛନ୍ତି ମୁଁ ନଷ୍ଟ କରିତେ ସାହି ଲୋକ କହୁଛନ୍ତି ଛତ ରଖେ ସାହି ଲୋକ କହୁଛନ୍ତି ମୁଁ ପୁଣି ଛତ ରଖାଏ ଘର ମାଲିକ ଭଡ଼ା ଦଉନି ଘର ମାଲିକ ଭଡ଼ା ଦଉନି ରାସ୍ତାରେ ଶୋଇଲେ ବେଶ୍ୟା ରାସ୍ତାରେ ଶୋଇଲେ ବେଶ୍ୟା ପୁରୁଷ ବଦଳରେ ବାର ନାରୀ ପୁରୁଷ ବଦଳେଇଲେ ବାର ନାରୀ କଲେ ଡାହାଣୀ ପ୍ରେମ କଲେ ଡାହାଣୀ ମଉସା ବୁଝିକି ତମ ଝିଅ ହେଇଛନ୍ତି ମୁଁ ଯଦି ତମ ଝିଅ ହେଇଥାନ୍ତି ବିଶ୍ୱ नहीं थांती सोईला बेले मुहरे तकिया मारी बसतांती मरी थांतु छाड़ी थांती है तोरी ପାଇଁ ମୋ ପୁଅ ଜେଲ୍ ଯାଇଛି ସେ କେମିତି ଜେଲ୍ ମୋ ପାଖକୁ ଆସ ଆରେ ଆସ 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 लक्षे टंका कुह तमर टंका दरकार ना नहीं ମୋର ଲକ୍ଷେ तो झियो घोड़ा हाथी ମାନଙ୍କ ସହିତ ଠିକରେ ଲଢ଼ିପାରିବ ତ हे ଉପରବାଲା ଅକିଟା ସମୁଦ୍ର ନୁହେଁ ଅକିଟା ସମୁଦ୍ର ନୁହଁ କି ଲୁହ ଲୁଣିଆ ପାଣି କିମ୍ବା ଲୁହଟା ସମୁଦ୍ରର ଲୁଣିଆ ପାଣି ନୁହଁ କେତେ ଆଉ କନ୍ଦେଇବୁ ମତେ ଲୁହ ଛାଡ଼ିବ କେତେ ଆଉ ଗାଡ଼ି ପୋଡ଼ା କି ଲୁହ ସରିବ ଯିବାକୁ ମୋର ମନ ନାହିଁ
କାନ୍ଦିବାକୁ ମୋର ମନା ନାହିଁ। କି ତୋତେ ପଚାରିବିନି କାହିଁକି ଏତେ କଷ୍ଟ ଦେଉଛି? କି ତତେ କେବେ ବି ପଚାରିବିନି କାହିଁକି ଏତେ କଷ୍ଟ ଦଉଛୁ। ଘରେ କିଏ ମତେ କହିଲେ ଉପର ଗଲା ଆଉ କିଏ ମତେ କହିବାକୁ ପଡିବ ନା। ଏ କାନ୍ଦିବାର ଶେଷ କୋଉଠି? ଏ ରାଣୀ ପଣ୍ଡାର କାନ୍ଦିବାର ଶେଷ କୋଉଠି? କୋଉଠି ବାବା